ཇུ་ལེ། དེ་རིང་གནས་ཚུལ་ཀུན་ནང་མཉམ་པོ་ང་ཨ་ཇི་མི་དང་མོ་ཚང་མ་ས་སུན་ལ། གནས་ཚུལ་ཁག་ཆ་ཀུན་ཁམས་བདེ་ལས་ཁུངས་ས་དང་ཡང་སེམ་པལ་སླེབས་མཁན་ཀུན་ནི་ཁྲོད་ནེ་དགུ་པོ་ཟི་ཊིབ་བིངས་ཏེ་ནོག། ཡང་དེ་རིང་གླེ་ནང་ང་ནད་པ་གཅིག་རྒྱལ་ཏེ་སྨན་ཁང་ནེ་ཕུད་ཅེས་དང་མཉམ་པོ་ད་ལ་དྭགས་སི་ནང་ང་ཀོ་བིད་19 ནད་པ་41 སླེབས་ཏེ་ནོག། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཟངས་དཀར་ཡུལ་ལྗོངས་སི་སྒམ་ཡུལ་ཀུན་ནི་གཟིགས་སྐོར་མཛད་དེ་པིན། ཡང་ཁལ་སེ་ཨེས་ཌི་ཨེམ་ནེ་དེ་རིང་ཧུན་མེད་ལ་ཁལ་སེ་སབ་ཌི་བི་ཇན་ནི་སྒམ་ཡུལ་ཀུན་ནི་ནང་ང་ཀོ་རན་ཊིན་ལ་བཞུགས་ཏེ་ཡོད་མཁན་ཀུན་ནི་གཟིགས་རྟོག་ལེན་ཏེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ་གཟིགས་ས་མཛད། ཁམས་བདེ་ལས་ཁུངས་ལས་ཕྱོགས་ནེ་དེ་རིང་གསར་སྤེལ་ཡི་གེ་སྤེལ་མཁན་ནི་ནང་ང་དང་ཆུ་ཤོད་ཡོག་ནེ་ཀོ་བིད་19 ལེ་བོ་ར་ཊོ་རི་ནེ་སེམ་པལ་27 སླེབས་ཏེ་ནོག། ཨི་ནང་ནེ་སེམ་པལ་17 གླེ་རྫོང་ནེ་དང་སེམ་པལ་10 དཀར་ཡུལ་རྫོང་ནེ་ཨིན་ནོག། གླེ་རྫོང་ནེ་སེམ་པལ་17 ནི་ནང་ནེ་གཉིས་པོ་པོ་ཟི་ཊིབ་དང་དཀར་ཡུལ་རྫོང་ནེ་སེམ་པལ་10འི་ནང་ནེ་བདུན་པོ་པོ་ཟི་ཊིབ་བིངས་ཏེ་ནོག། དང་ངེ་སེམ་པལ་ལི་ནང་ནེ་པོ་ཟི་ཊིབ་དགུ་བིང་ཅེས་དང་མཉམ་པོ་ད་གླེ་རྫོང་ནང་ཀོ་བིད་19 ནི་ནད་པ་བརྒྱད་དང་དཀར་ཡུལ་རྫོང་ནང་ནད་པ་33 ཡོད་དེ་ནོག། ད་ལ་དྭགས་སི་ནང་ང་ཀོ་བིད་19 ནི་ནད་པ་44 ག་སླེབས་ཏེ་ནོག། ཕྱོགས་གཞན་ཞིག་ནེ་དེ་རིང་གླེ་རྫོང་ནང་ཀོ་བིད་19 ནི་ནད་པ་གཅིག་གི་ལན་གཉིས་རི་པོརྚ་ནེ་གེ་ཊིབ་སླེབས་ཏེ་སྟིང་ནེ་དེ་རིང་མ་ཧཱ་བོ་དྷི་ཀོ་བིད་19 ཌེ་ཌི་ཀེཊ་སྨན་ཁང་ནེ་ཕུད་དེ་ནོག། ཕྱོགས་གཞན་ཞིག་ནེ་དང་ཨེན་སི་ཌི་སི་ནིའུ་ཌེ་ལི་ནེ་སེམ་པལ་608 དེ་ནང་ནེ་གླེ་རྫོང་ནེ་སེམ་པལ་419 དང་དཀར་ཡུལ་རྫོང་ནེ་189 སླེབས་ཏེ་ནོག། ཡང་ཨི་སེམ་པལ་ཚང་མ་ནེ་གེ་ཊིབ་བིངས་ཏེ་ནོག། ཕྱོགས་གཞན་ཞིག་ནེ་དེ་རིང་ཨེན་སི་ཌི་སི་ནིའུ་ཌེ་ལི་ཡ་གླེ་རྫོང་ནེ་སེམ་པལ་224 དང་དཀར་ཡུལ་རྫོང་ནེ་སེམ་པལ་386 བསྡོམས་སེམ་པལ་610 བཀལ་ཏེ་ནོག། ཨིན་ན་གསར་སྤེལ་ཡི་གེ་ནང་བཞིན་དང་གླེ་རྫོང་ང་གླེ་སི་རི་ན་གར་རི་བར་རི་གཞུང་ལམ་ཆེན་མོ་བརྒྱུད་དེ་བེས་པ་38 སླེབས་མཁན་ཀུན་ལ་ཁལ་སེ་ཅེག་པོསྚ་ཀ་སྐྲིན་ནིང་དང་མོ་ཊོར་འཁོར་ལོ་ཀུན་སེ་ནི་ཊའིཛ་ཅོས་ཏེ་ནོག། ཕྱོགས་གཞན་ཞིག་ནེ་ཨུབ་ཤི་ཅེག་པོསྚ་ཀ་བེས་པ་112 ལ་སྐྲིན་ནིང་ཅོས་ཏེ་ནོག། ཡང་ཊྲག་དང་ཊེང་ཀར་76 དང་མོ་ཊོར་འཁོར་ལོ་ལྔ་སེ་ནི་ཊའིཛ་ཅོས་ཏེ་ནོག། གླེ་ཤེ་ནམ་ནེ་ཀོ་བིད་19 ནི་པོ་ཟི་ཊིབ་ཀེས་བིང་ཅེས་ནེ་ཤེ་ནམ་ནེ་སྣ་ས་ཀོན་ཊེན་མེནྚ་ཛོན་ནི་ནང་ང་ཁྱོངས་ཏེ་ནོག། ཀོན་ཊེན་མེནྚ་ཛོན་ནི་ནང་ང་ཨབ་དུལ་པེག་ཁང་པ་ནེ་ཌོག་ཊར་ཀོག་ལོག་གི་ཁང་པ་ཚུགས་པ་ཀོན་ཊེན་མེནྚ་ཛོན་ནི་ནང་ང་ཁྱོངས་ཏེ་ནོག། ཨི་ཀ་ཁྱབ་པོ་རྫོང་དཔོན་ནེ་སྤེལ་ལ་མཛད་དེ་ནོག། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལེ་དང་ཀར་ཤ་རྫོང་ཁག་གི་གཟིགས་སྐོར་མཛད་དེ་ནོག། ཨི་ཏུས་ཁོང་དང་མཉམ་པོ་ཀར་ཤ་ས་གནས་སི་སྤྱི་འཐུས་བསྟན་འཛིན་འཇིགས་མེད་དང་སྤྱི་འཐུས་བསྟན་འཛིན་ཆོས་རྒྱལ། ཀར་ཤའི་བི་ཌི་སི་ཁྲི་པ། བི་ཇེ་པི་ཟངས་དཀར་ཡན་ལག་གི་ཁྲི་པ་དང་སབ་ཌི་བི་ཇན་ནི་ལྡན་ནི་དཔོན་པོ་ཀུན་ནང་བཞུགས་ཏེ་ཡོད་པིན་ཞུ་དུག། ཨི་ཏུས་ཨེམ་པིས་ཨར་བན་སྒམ་ཡུལ་ལི་གོ་བ་དང་གཞན་དོན་ཀུན་ཕན་ཚོགས་པ་ཀུན་ནི་ཡུལ་ཁག་སོ་སོའི་ནང་ང་བེས་པ་ཁ་ཏེ་ཡོད་མཁན་ཀུན་ཕིངས་ཏེ་ཁྱོང་ཅེས་པོ་རང་ཐད་དེ་ཚུལ་ལ་ཕྱག་ལས་མཛད་མཁན་ཁམས་བདེ་ལས་བྱེད་པ་དང་པུ་ལིས་སི་ལས་བྱེད་པ་ཀུན་ལ་བསྟོད་ད་མཛད་ཏོག། ཡང་ཉིན་གུང་ངི་སྟིང་ནེ་ཨེམ་པིས་ཊུ་རི་སི་ཌག་བང་ལའི་ཀ་ཚོགས་པ་ཞིག་འབོད་ད་མཛད་ཏོག། ཨི་ཏུས་ཨེམ་པིས་མི་མང་སི་དཀའ་ལས་འདོད་དོན་ཀུན་ནང་ཉན་ན་མཛད་དེ་ནོག། ཕྱོགས་སྐྱོར་རེ་ཀྲེས་པོ་དེ་རིང་འདི་གུན་ལ་རང་ངི་མིག་གི་མདུན་ལ་གཟིགས་ཅེས་ལ་ཐོབ་པའི་ནང་ཡོད། ཡང་ངའི་རེ་བ་ཅོན་ཟངས་དཀར་རི་ཡུལ་ཚང་མའི་ནང་ང་འདོད་དོན་ཡོད་དེ་ནོག་གི་ང་ཏང་ཟངས་དཀར་པོ་སོ་སོ་ཌིས་ཊྲིཀ་གྱུར་དགོས་ཞུས་ཏེ། དེ་ན་ཙོགས་ཅ་དར་ལམ་ནང་ང་ཏང་སྟོད་དེ་ལམ་མགྱོགས་པ་སྒྲུབ་དགོས་ཞུས་ཏེ། མོ་བཱའིལ་ཊེ་ལི་ཀོ་མིའུ་ནི་ཀེ་ཤན་གུན་མགྱོགས་པ་སྒྲུབ་དགོས་ཞུས་ཏེ། མི་མང་ཚང་མའི་འདོད་དོན་ཡོད་དེ་ནོག། ཡང་དེ་བའི་ཀ་འབད་བརྩོན་མ་ཤེད་ཅན་ཅོས་ཏེ་ཟངས་དཀར་ལ་མགྱོགས་པ་ནང་ང་ཞེ་ཌིས་ཊྲིཀ་ཕུལ་ཅེས་སི་བརྩོན་འགྲུས་ཅོ་ཅེས་ཨིན། ཡང་ཅོ་ཨིན་ནང་ཡོད། ཡང་བ་ཀི་ལམ་ཚང་མའི་ཀ་ལབ་སིལ་གུན་ནི་ཀ་ང་ཞེ་མ་ཤེད་ཅན་ནང་མཉམ་པོ་བརྩོན་ཨིན། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཁོང་རང་ངི་ཟངས་དཀར་ལྗོངས་སི་བདུན་ཞག་གཅིག་ཐད་ལས་གཟིགས་སྐོར་བོ་དེ་རིང་དང་མཇུག་བསྡུ་བ་མཛད་དེ་ནོག། ཨི་གཟིགས་སྐོར་ཀུན་ནི་རིང་ལ་ཁོང་ངི་ཟངས་དཀར་ལྗོངས་སི་སྒམ་ཡུལ་སོ་སོའི་མི་མང་ཀུན་ནི་དཀའ་ལས་འདོད་དོན་ཀུན་ཉན་ན་མཛད་དེ་ནོག། ཡང་ཨི་ཏུས་བི་ཇེ་པི་ཟངས་དཀར་ཡན་ལག་གི་ཁྲི་པ་པ་སངས་ལྷ་དབང་ངི་ལ་དྭགས་སི་ཨེམ་པི་ཟངས་དཀར་རི་གཟིགས་སྐོར་མཛད་ཅེས་དང་མི་མང་ཀུན་ནི་དཀའ་ལས་འདོད་དོན་ཀུན་ཉན་ཅེས་པོ་བསྟོད་ད་མཛད་དེ་ནོག། མི་གྲངས་ཉུང་ངུའི་སྐོར་རི་འཛིན་སྐྱོང་མོམ་ཏཱཛ་ཧུ་སེན་ནི་ཀོ་བིད་19 ནི་ཝོ་རི་ཡརས་ཌོག་ཊར་ནརས་དང་ལས་བྱེད་པ་ཚང་མའི་ཉིན་ཚད་ངལ་ཆད་མེད་པ་ཨི་ཏུས་པའི་ནང་རང་རང་ངི་ཞབས་ཏོག་སལ་མཁན་བོ་བསྟོད་ད་མཛད་དེ་ཞིག་དང་ཐུགས་རྗེ་ཆེ་ཞུ་བ་མཛད་ཏོག། ཡང་ཆུ་ཤོད་གཤམ་མ་དང་ཡོག་མའི་ནང་ང་སྟིང་མཇུག་གི་ནད་པ་རྒྱལ་ཏེ་ཁོང་ཀོ་རན་ཊིན་ནི་ཏུས་ཚད་ཚང་སྟེ་སྟིང་ནེ་ད་དག་ས་ཀོ་བིད་19 ནི་ནད་པ་གཅིག་ཡང་མེད་ནང་ཆུ་ཤོད་སྒམ་ཡུལ་བོ་ཀོན་ཊེན་མེནྚ་ནི་ནང་ནེ་བོར་ཏེ་ཡོད་ཅེས་པའི་ཀ་གླེ་རྫོང་ངི་ཌིས་ཊྲིཀ་མེ་ཇིས་ཊྲེཊ་ལ་ཆུ་ཤོད་གཤམ་མ་དང་ཡོག་མ་ཀུན་མགྱོགས་པ་ཀོན་ཊེན་མེནྚ་ཛོན་ནེ་ཐོན་དགོས་མོལ་ལ་མཛད་ཏོག། ཁལ་སེ་ཨེས་ཌི་ཨེམ་ཚེ་རིང་དངོས་གྲུབ་བི་སར་ཝི་ལེནས་ཊིམ་དང་མཉམ་པོ་སབ་ཌི་བི་ཇན་ནི་སྒམ་ཡུལ་སོ་སོའི་ནང་ང་ཧོམ་ཀོ་རན་ཊིན་ལ་དུག་སྟེ་ཡོད་མཁན་ཀུན་ནི་ཧུན་མེད་ལ་གཟིགས་རྟོག་ལེན་ན་མཛད་དེ་ནོག། ཨི་ཏུས་ཨེས་ཌི་ཨེམ་ནི་མི་མང་ཀུན་ལ་ཀོ་རན་ཊིན་ནི་ཚིར་ཀ་ལག་ལེན་ནང་ཁྱོང་ཅེས་སོ་ཤལ་ཌིས་ཊེན་སིང་བོར་ཅེས་རང་དང་མཐའ་འཁོར་རི་གནས་ས་གཙང་མ་བོར་དགོས་མོལ་ཏོག། ཨི་ཏུས་མི་མང་ཁ་ཅིག་གི་ཁ་རས་མ་བཀབ་པ་ཡོད་མཁན་ཀུན་ལ་པེ་ནེ་ཆད་པའང་བཀལ་ཏེ་ནོག། ཨི་གཟིགས་སྐོར་རི་རིང་ལ་ཁོང་དང་མཉམ་པོ་བི་ལོག་མེ་ཌི་ཀལ་ཨོ་ཕི་སར་བི་ཌི་ཨོ་པི་ཌབ་ལིའུ་ཌི་ཨེགས་སེན་དང་གཞན་སབ་ཌི་བི་ཇན་ནི་ལྡན་ནི་དཔོན་པོ་ཀུན་ནང་བཞུགས་ཏེ་ཡོད་པིན་ཞུ་དུག། ཡུལ་ལེ་ཁག་མང་པོ་ཞིག་གི་ནང་ང་བུ་མོ་ཀུན་དང་མཉམ་པོ་ཚོད་དཔྱད་བཏང་ང་ཙོགས་ལ་ལ་དྭགས་སི་ནང་བུ་མོ་ཀུན་དང་མཉམ་པོ་མི་འོས་པ་དང་ཚོད་དཔྱད་ཕོག་མཁན་ཀུན་ལ་རོགས་མཛད་ཅེས་ལ་ས་ཁི་ཝན་སྟོབ་སེན་ཊར་ཞུས་ཏེ་སོ་ན་ཞིག་ཕྱི་ལོ་2018ནེ་ཕར་ལ་ལ་སི་ནང་ང་ཁྱོངས་ཏེ་ཡོད་དེ་ནོག། ཨི་སོ་ན་བརྒྱུད་དེ་བུ་མོ་ཀུན་ལ་ཁྲིམས་སི་ཐོག་ནེ་རོགས་ཐོབ་བཅུག་ཅེས་ཀའུན་སེ་ལིང་ཐེ་ཏེ་གཞན་རོགས་རམ་སལ་ལེན་ཡོད་མཁན་ནི་སྐོར་ལ་ས་ཁི་ཝན་སྟོབ་སེན་ཊར་ལེ་སེན་ཊྲལ་ཨེཌ་མི་ནིས་ཊྲེ་ཊར་རིག་འཛིན་ནང་མེ་ཨི་ཟུག་མོལ་ལ་མཛད། ས་ཁི་ཝན་སྟོབ་སེན་ཊར་ཀ་གོར་མེན་ཊི་པེ་སྟེ་ནོག་ལེ། ཀ་ཡུ་ང་ཞའི་ཨེན་ཇི་ཨོ་ཞུ་ལ་ནོག་ཡ་ལེ། ཨ་མན་ས་ཏེ་ཕ་ཅུ་ཊྲ་སི་ཏེ་ཁོ་ནི་ཞུ་ལ་ནོག། ཏེ་ནེ་ཨི་ན་ཨི་བུ་མོ་ལུ་ཕི་ཡ་ཡ་ཏོ་ཅོ་ཨ་ཀ་བུ་མོ་ལ་ཁམ་པ་ནི་ནང་སྟན་ན་འགྲོ། ཀ་རུ་ལ་ཅོ་ཆ་འགྲོ། ཏེ་ཀ་ཁོ་ནང་སྟན་ན་འགྲོ། ཕི་ལོག་ཤ་ནང་སྟན་ན་འགྲོ། འོ་ཏེ་ཚང་མའི་ཕི་ཡ་ང་ཞ་ཡ་ཏོ་ཅོ་ཨ་འོ་ཏོ་པེ་སྟེ་ནོག་ཡ་ལེ། ས་ཁི་ཝན་སྟོབ་སེན་ཊར། གལ་ཏེ་སུ་བུ་མོ་ཞིག་ཁམ་པ་ནི་ནང་སྟན་ན་འདུག་ཆ་ན་ང་ཞའི་ཨོ་ཕིས་ལ་ཁ་ཏ་སྐྱོད་ན་འགྲིག་སྟེ་ནོག། ཀ་བ་སྐམ་པ་ཡི་བ་ཟར་ནེ་ལེ་བར་ཨོ་ཕིས་ནང་གོ་ཡོད་ཡ་ལེ། ཏེ་མ་ནེ་སུ་ཀ་ཇ་ག་ཞིག་ག་བཞུགས་སྟེ་འདུག་ཏེ་ཀ་ནེ་181ནི་ཀ་ཕོན་ཅོ་ན་འགྲིག་སྟེ་ནོག་ཡ་ལེ། ཀ་བོ་24into7ནི་ནོག་ཡ་ལེ། ཨ་ལི་ཊའིམ་བི་ཀ་ཏོ་མན་པ་ཡི་ནམ་བར་ཡི་ཀ་ཕོན་ཅོ་ན་འགྲིག་ཡ་ལེ། 7051382522ཀ་ཕོན་ཅོ་ན་འགྲིག་ཡ་ལེ། ང་ཞའི་ ཇུན་ནི་ཚེས་1གི་སྔ་ཐོག་ག་ལ་དྭགས་སི་སྒོ་སྐྱོང་རྒན་པ་དང་གཙོ་གཞུང་གི་བློན་པོ་ཟུར་པ་པི་རྣམ་རྒྱལ་གྲོངས་ཏེ་ཨིན། ཡང་ཁོང་གྲོངས་ཏེ་སྟིང་ནེ་ཁོང་ངི་སེམ་པལ་པོ་ཟི་ཊིབ་བིངས་ཏེ་ཨིན། ཨི་བོའི་ཀ་བི་ཇེ་པི་ལེ་ཡན་ལག་གི་ཁྲི་པའི་གསར་སྤེལ་ཚོགས་པ་ཞིག་གི་སྐབས་སྒོ་སྐྱོང་པི་རྣམ་རྒྱལ་གྲོངས་ཏེ་སང་སྔོན་ན་དང་སྟིང་ནེ་སྣང་མེད་ཆ་མཁན་ལས་ཀ་སྐྱོན་བརྗོད་མཛད་དེ་ཞིག་དང་ཨི་བོའི་ཀ་རྩད་གཅོད་རྒྱལ་ལ་ཆ་དགོས་མོལ་ཏེ་འདོད་དོན་མཛད་དེ་ནོག། ཏེ་ད་ང་ཏང་ཞག་གཉིས་སི་སྔོན་ལ་ང་ཏང་ལ་དྭགས་ལ་མ་གནས་སྐབས་སྐྱོ་མོ་ཞིག་ཤར། ཀ་བོ་ན་ང་ཏང་ཏེ་ནེ་མ་དབུ་སྐྱོང་རྩ་ཅན་མ་ཁག་ཅན་ཞིག་ཏེ་ནེ་པི་རྣམ་རྒྱལ་སྐུ་མདུན་ང་ཏང་སྐུ་གཤེགས་ས་མཛད། ཏེ་བོ་ང་ཏང་སོ་སའི་ཊི་མ་གོད་ཁ་ཆེན་མོ་ཞིག་ཨིན་པིན། ཨིན་ནའང་ད་ཁོང་ཀུན་ང་ཏང་དང་པོ་ཀོ་བིད་19ནི་པེ་ཤེན་ནི་ཚུལ་ལ་གྲོངས་ཤེས་པོ་ཏེ་སང་ང་ཏང་སྐྱོ་མེད་སྤེ་ར་ཞིག་སོང་། ད་ང་ཏང་ཁོང་ངི་གྲོངས་པའི་སྐབས་ལ་ཏེ་ནེ་ཁོང་ལྡི་ལི་ན་སྐྱོད་དེ་སྟིང་ནེ་ཏེ་ནེ་ཨི་བོའི་ནང་མིས་མེ་ནེཇ་མེནཊ་མ་མང་པོ་ཞིག་སོང་། ང་ཏང་ཌི་ཟ་སི་ཊར་མེ་ནེཇ་མེནཊ་ནི་ཕྱོགས་ན་ཀ་ཟུག་ག་ང་ཏང་ཙམ་ཞིག་ང་ཏང་པེ་སེན་ཇར་ཡ་པེ་ཤེནཊ་ཨའུཊ་སའིཌ་ན་ང་ཏང་སྐྱོད་དེ་ཁོང་ལ་ཞག་14ཀོ་རན་ཊའིན་མཛད་ད་ནོག། ཧོམ་ཀོ་རན་ཊའིན་མཛད་ད་ནོག། ཡང་མ་ཁག་ཅན་ཡོད་ན་ང་ཏང་ཨིན་སི་ཊི་ཊུ་ཤ་ནལ་ཀོ་རན་ཊའིན་མཛད་དེ་ཡོད་དེ་ནོག། ཨིན་ནའང་ཨི་བོའི་ནང་མ་ལེབས་ཆེན་མོ་ཞིག་ཏེ་ནེ་ང་ཏང་ཌིས་ཊྲིཀ་མེ་ཇིས་ཊྲེཊ་ཏི་མཛད་དེ་ནོག། ཏེ་ནེ་མདང་ཁོང་གྲོངས་པའི་ཞག་ག་ཏེ་ནེ་ལ་དྭགས་ལ་ཡོད་མཁན་ནི་བི་ཨའི་པིས་མ་མང་པོ་ཞིག་ཏེ་ནེ་ཁོང་གི་ཁང་པ་ཐུག་ག་སྐྱོད་ཅེས་ནང་མཉམ་པོ་ཏེ་ནེ་ང་ཏང་ཀོང་རེས་སི་ཝར་ཀར་ཏ་མ་མང་ཆེ་བོ་ཏེ་ནེ་ཏེ་རུ་སྐྱོད་ད་མཛད་དེ་ནོག། སོང་པ་ཁོང་གི་ཏེ་ཊེསྚ་པོ་སིམ་ཊོམ་ཡོད་དེ་ཅིག་གི་ཊེསྚ་ད་བཀལ་ཏེ་ཏེ་ནེ་ཊེསྚ་པོ་པོ་ཟི་ཊིབ་ཡོང་ཅེས་པའི་བཞག་སྟེ་དེ་རིང་ལེ་སི་ཊི་བོ་གང་མ་མ་ཁ་ཏ་རེ་ནང་བཏང་སྟེ་ནོག། སོང་པ་ང་ཏང་ངས་ཡུ་ཊི་ཨེཌ་མི་ནིས་ཊྲེ་ཤན་ལ་ཞུ་བ་ཕུལ་ཅེས་ཨིན། ཌིས་ཊྲིཀ་མེ་ཇིས་ཊྲེཊ་ལ་མ་རྒྱལ་ལ་ཅོས་སེ་ང་ཏང་ཨིན་ཀུ་ཝ་རི་མཛད་དེ་ཨི་བོའི་ནང་ང་ཨི་མ་ཀེ་ཇུ་ཨལ་ཧེན་ཌ་ལིང་སོང་སྟེ་ཨིན་ནོག། ཏེ་བོའི་ཕི་ཡ་ཏེ་ནེ་ཨིན་ཀུ་ཝ་རི་ཀོ་མི་ཊི་བོར་ཏེ་ཨི་བོའི་ནང་ཨི་ཟུག་ཀེ་ཇུ་ཨལ་ཨི་ཙོགས་སེ་ནང་ཕར་དར་ཆེད་ན་ཏེ་ནེ། འབྲུག་གཞོན་ནུ་ལྷན་ཚོགས་ནུབ་ར་ཡན་ལག་གི་སྟོན་ཧེ་ཤྟང་ད་ཌིའུན་སི་ཧོ་ཊེལ་ཀུན་ནེ་ཟུང་འབྲེལ་ལ་ཡུལ་ལྗོངས་སི་སློབ་ཕྲུག་བརྒྱ་ཕྲག་ཀོ་རན་ཊིན་ལ་བོར་ཏེ་ཡོད་དེ་ནོག། ཡང་དེ་རིང་ཀོ་རན་ཊིན་གཙོ་གནས་གཉིས་སི་ཀ་ནེ་སློབ་ཕྲུག་20ཁོང་རང་ཀོ་རན་ཊིན་ནི་དུས་ཚོད་ཚང་སྟེ་རང་རང་ཁང་པ་སྐྱོད་དེ་ནོག། ང་ཡ་ཞག་མ་14ཀ་ཀོ་རན་ཊིན་ལ་ཡིན་ཡ་ལེ། ཏེ་ནེ་མ་སྐྱིད་པོ་ཡ་ལེ། ཨི་ཀ་YDA ཕྱོགས་ནེ་ང་ཡ་ཨི་ཀ་དོན་ཏང་གྲ་སྒྲིག་མ་ཞིམ་པོ་འདུག་ཡ་ལེ། ཏེ་ནེ་མན་པ་ང་ཡ་ཨི་ཀ་ཧོ་ཊེལ་ལི་མ་ལིག་གི་པུ་ར་ཨི་ཙམ་ཧོ་ཊེལ་རྒྱལ་ལ་ང་ཡ་འདུག་བཅུག་སེ་ཡ་ལེ། ང་ཡ་མ་སྐྱིད་པོ་ཡ་ལེ། ཨི་ཀ་ཁང་པ་ཙོགས་ས་བོར་ཡ་ལེ། ཕྱོགས་གཞན་ཞིག་ནེ་ལྕེམ་དེའི་ནང་ང་ཞག་མ་14ཨིན་སི་ཊི་ཊུ་ཤ་ནལ་ཀོ་རན་ཊིན་ལ་འདུག་སྟེ་ཡོད་མཁན་ནི་སློབ་ཕྲུག་15འི་ཁོང་རང་ཀོ་རན་ཊིན་ནི་དུས་ཚོད་ཚང་སྟེ་རང་རང་ངི་ཁང་པ་སྐྱོད་དེ་ནོག། ཀ་ས་ད་ཨི་བར་བའི་ནང་མཚམས་ཆུང་ཞིག་མཚམས་སི་སྟིང་ནེ་ལུས་ཏེ་ཡོད་མཁན་ནི་ཡང་གནས་ཚུལ་ཀུན་དང་མཉམ་པོ་ཡང་སྐྱར་མཇལ་ལེན། Horcho's Agriculture Machineries STIHL German Company Leh Ladakh ཌི་ལར་རི་ཕྱོགས་ནེ་པ་ཝར་ཊི་ལར་ཡུ་རོ་5ཨིན་ཇན་252cc ཅན་དང་ཨིན་ན་ཙོགས་ལ་གཞན་ཞིང་པ་དེ་ཅ་ལག་ཀུན་ནི་ཀ་གོང་ཆགས་ཡོད་དེ་ནོག། ཞིབ་གསལ་བས་སི་ཊེན་རྙིང་པའི་མདུན་ལ་ཡོད་མཁན་ལྕེམ་རེ་བླ་བྲང་ངི་ཕརསྚ་ཕློར་རི་ཀ་ཡོད་མཁན་ཧོར་ཅོས་ཨེག་རི་ཀལ་ཅར་མ་ཤི་ནི་རི་སི་ཚོང་ཁང་ནེ་ཐུགས་རྒྱུས་མཛད། Jammu and Kashmir State Board of School Education Assistant Secretary ཕྱོགས་ནེ་སྤེལ་ཏེ་ཡོད་མཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ལེ་དང་ཀར་གིལ་རྫོང་ངི་སློབ་ཕྲུག་ཀ་གུན་ནི་ཇམ་མི་ནང་ང་ ས་མར་ཛོན་སྣ་སེ་ནང་ང་འཛིན་གྲྭ་12པའི་ལོ་འཁོར་རེ་རེ་གུ་ལར་རྒྱུགས་སེ་ནང་ང་ཁག་ལེན་ན་མཛད་དེ་པིན། ཨིན་ཀྱང་ཀོ་བིད་19ནི་ནད་ཡམས་མི་བཞག་སྟེ་མར་ཆི་ཚེས་22སི་ཞག་ག་ཡུལ་ལི་ད་ནི་ཀ་ལོག་ཌའུན་ཆ་ཁན་ནི་བཞག་སྟེ་སློབ་ཕྲུག་གུན་ནི་ལྷག་ལུས་སི་རྒྱུགས་སེ་ནང་ང་ཐུས་མ་ཐུབ་པ་ཨིན་པིན། ཁོང་གུན་ལ་རང་རང་རྫོང་ངི་ནང་རྒྱུགས་སེ་ནང་ང་ཐུས་ཤེས་ལ་གཞུང་ངི་བཀའ་ཁྱབ་སྤེལ་ཏེ་ཡོད་ཁན་ནང་བཞིན་ལེ་དང་ཀར་གིལ་རྫོང་ངི་སློབ་ཕྲུག་གུན་ནི་རང་རང་ངི་རྫོང་ངི་ནང་རྒྱུགས་སལ་ཅེས་ལ་གྲ་སྒྲིག་མཛད་ཅེས་ཨིན་ནོག། ཏེ་བོའི་ཕིའ་འཇར་མ་ནི་ནང་རྒྱུགས་ཏང་ཁན་ནི་སློབ་ཕྲུག་གུན་ནི་ལྷག་ལུས་སི་རྒྱུགས་སལ་ཅེས་ལ་ཇུན་ནི་ཚེས་6གི་སང་སྔོན་ལ་ཨེཌ་མིཊ་ཀཱཌ་དང་ཉམ་པོ་J&K བོརྜ་ལི་ཡ་རེ་ཇིས་ཊྲེ་ཤན་ཅོ་གོས་ཏེ་ནོག། ཨིན་ནའང་ཀ་སློབ་ཕྲུག་ཀ་གུན་ནི་ཧོམ་ཀོ་རན་ཊིན་ལ་ཡོད་ཡང་ཀོན་ཊེན་མེནཊ་ཛོན་ནི་ནང་ང་ཡོད་ཁོང་གུན་ནི་མོ་བཱའིལ་ནམ་བར་8082802608འི་ཀ་རེ་ཇིས་ཊྲེ་ཤན་མཛད་གོས་ཏེ་ནོག་ཞུ་དུག། རྒྱ་གར་ས་གནས་སི་སྤྱི་འཐུས་རིག་འཛིན་ལྷུན་གྲུབ་དང་བི་ཇེ་པི་པ་ན་མིག་མན་ཌ་ལི་ཁྲི་པ་གུན་ནི་ཅ་ར་ས་སྒམ་ཡུལ་ལི་ཕིའ་སེ་ནི་ཊའིཛ་མ་ཤིན་ནི་ཀེ་མི་ཀལ་དང་པི་པི་ཀིཊ་གུན་སལ་ཏེ་ནོག། ཡང་བི་ཇེ་པི་འཐུས་མི་གུན་ནི་སྒམ་ཡུལ་ལི་སྣ་ས་གུན་ཀོ་རན་ཊིན་ཨིན་སི་ཊི་ཊུཊ་བེང་ཐེ་ཏེ་སྣ་ས་གུན་སེ་ནི་ཊའིཛ་ཅོས་ཏེ་ནོག། ཀོ་བིད་19ནི་ནད་ཡམས་མི་བཞག་སྟེ་ལོག་ཌའུན་ཅོས་ཏེ་ཡོད་དུས་རོང་བོ་ཆུ་མ་དང་དྲུག་ལ་དང་ལིག་ཙེ་ནང་ང་ཡོད་ཁན་ནི་ལྷ་པ་ནང་ཚང་54ཡ་བར་གྱི་ལ་དྭགས་གཞུང་མངའ་སྡེ་ཌི་ཟཱས་ཊར་རེས་པོན་སི་ཕོར་སི་རོགས་དང་ནང་ཚང་རེ་རེ་ཡ་འབྲས་ཀི་ལོ་5། པག་པའི་ཀི་ལོ་5། རི་ཕའིན་མར་ནག་ལི་ཊར་རེ་རེ། དཱལ་ཁ་ར་དང་ཚྭ་ཀི་ལོ་རེ་རེ་དང་ས་བོན་གུན་བགོས་ཏེ་སལ་ཏེ་ནོག། ཀོན་ཊྲེག་ཊར་ཨེ་སོ་སི་ཨེ་ཤན་ཤམ་ཡན་ལག་གི་ཁྲི་པའི་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལི་མཚན་ནེ་བཀའ་དྲིན་སྐུལ་ལེ་ཞུ་ཤོག་ཅིག་ཕུལ་ཏེ་ཀོན་ཊྲེག་ཊར་རེ་རེ་ཡ་ལས་སྔོན་ནང་བཞིན་ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་རི་ལྟ་ནེ་ཀ་དབང་ཆ་ཡོད་ཅེས་ཡང་ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་ལ་ཊེག་ནི་ཀལ་སེང་ཤན་པེ་ནེ་ཀིར་མོ་འབུམ་40འི་ཀ་ནེ་ཉུང་ཅོས་ཏེ་འབུམ་20ཅོས་ཏེ་ཡོད་ཁན་བོ་སྔོན་ནང་བཞིན་ལུས་གོས་མོལ་ཏེ་ཞུ་བ་ཕུལ་ཏེ་ནོག། ལ་དྭགས་སྐའུཊ་རེ་ཇི་མེནཊ་སེན་ཊར་རི་ཕིའ་ལ་དྭགས་སི་ནང་ང་སྣ་ས་སོ་སོའི་ཀ་ཇུན་ནི་ཚེས་12ནེ་27ཚུགས་པ་རི་ཀྲུཊ་མེནཊ་རེ་ལི་འགྲུལ་ཅེས་ཅན་པོ་ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19ནི་པོ་ཟི་ཊིབ་ཀེས་མང་པོ་བིང་ཡོད་ཁན་བོ་གཟིགས་ཏེ་ད་ཞག་འགྱངས་བཏང་སྟེ་ནོག། 14 ཀོ་རེ་པོ་ཊར་ཀམ་པ་ནི་ནང་ལྷ་པ་ལེན་ཅེས་སི་ནོག་ཐུགས་འདོད་ཡོད་ཁན་གུན་ནེ་ཇུན་ནི་ཚེས་11ཚུགས་པ་སྙན་ཞུ་ཕུལ་གོས་ཏེ་ནོག། ཡང་ཇུན་ནི་ཚེས་20ཚུགས་པ་རི་ཀྲུཊ་མེནཊ་རེ་ལི་ཧྲུལ་ཅེས་སི་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཆ་གུན་ཡང་ལན་ཅིག། ཁམས་བདེ་ལས་ཁུངས་ལ་དང་ཡང་སེམ་པལ་ལེབ་ཁན་གུན་ནི་ཁྲོད་ནེ་དགུ་པོ་ཟི་ཊིབ་བིངས་ཏེ་ནོག། ཡང་དེ་རིང་ལེ་ནང་ནེ་ནད་པ་ཅིག་རྒྱལ་ཏེ་སྨན་ཁང་ནེ་ཕུད་ཅེས་དང་ཉམ་པོ་ད་ལ་དྭགས་སི་ནང་ཀོ་བིད་19ནི་ནད་པ་41ག་ལེབས་ཏེ་ཡོད་དེ་ནོག། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཟངས་དཀར་ལྗོངས་སི་སྒམ་ཡུལ་སོ་སོའི་གཟིགས་སྐོར་མཛད་དེ་ནོག། ཡང་ཁལ་རྩེ་ཨེས་ཌི་ཨེམ་ནེ་དེ་རིང་ཧུན་མེད་ལ་ཁལ་རྩེ་སབ་ཌི་བི་ཇན་ནི་སྒམ་ཡུལ་གུན་ནི་ནང་ང་ཀོ་རན་ཊིན་ལ་བཞུགས་ཏེ་ཡོད་ཁན་གུན་ནི་གཟིགས་རྟོག་ལེན་ཏེ་ནོག། ལྷན་རྒྱས་ཨིན་ན་གུན་དང་ཉམ་པོ་རི་གནས་ཚུལ་ཐོག་ང་དགོངས་པ་སལ་ལ་མཛད། ཇུ་ལེ།